नुआ खाइले महिमा साधु जगतर कल्याण लागिर महिमा धर्मर साधु संत माने एकजुट होकर निरा ढंगे मनीचन नुआखाई बरगढ़ बांजीपाली महिमा मठन देखुन रिपोर्ट। चालीजे पूजार्चना भजन कीर्तन आर शून्य ब्रह्मकर ध्यान मगन साधु संत ईदुरु सेउचे बरगढ़ सहर बांजी बाहाली महिमा आश्रम रो देश राज्य मंगल हो ब्रह्मा दया हो ब्रह्मा। फी बच्छर इन श्रावण पुनी दिने महिमा धर्मी साधु संत और भक्त माने नुआखाई बने धूमधाम थी मनीथिसन। श्रावण चतुर्दशी संध्याती जगतर मंगल लागिर अखंड दीप लगा जाइथिबार बिलके पुनी सकाले अन्न हांडी शून्य के बढ़े कि शून्य ब्रह्म को नवान्न दि जाइला। परे आश्रम रो मुखिया साधु श्यामदास नवान्न चारु बांटवार संगे सभे नुआ खाइथिले। आमर समस्ते पश्चिम ओडिशा रे जति भी भक्त बाबा साधु अछन समस्ते एकत्रित होकर गोटे भेटघाट पड़वाटा नवान्न करवार आम समस्ते एकत्रित होकर कहीं आगुरी नवान्न कराऊ नवान्न करवाटा प्रभु महिमा स्वामी देवादेवी गण मूर्तिका पाषाण क्या न भजी चिते मुकति काष्ठरे एकांत निष्ठार एकाध्यायी अच्छी तते तुजेबे अलेख करिबु निरेख विपत्तिरे अपजस ब्रह्म मुहूर्तर परम ब्रह्म परमात्मा को अर्पण करसु जहाँ अलेख प्रभु बोली कहूँ से समस्त देवादेवी ब्रह्मा विष्णु शिव इंद्रचंद्र वरुण कुबेर से समस्ते से महाप्रभु आज्ञा परिचालित सृष्टि के परिचालन करुछन ब्रह्मा विष्णु शिव समस्ते देवादेवी समस्ते ସେଥିର୍ ଲାଗି ସେ ମହାପ୍ରଭୁ ସର୍ବଶ୍ରେଷ୍ଠ ସମସ୍ତଙ୍କର ଉର୍ଦ୍ଧ୍ୱରେ ସିଆନ୍ ଆର୍ ସେଥିର୍ ଲାଗି ତାହାକୁ ଆଗ୍ଲି ଅର୍ପଣ କର୍ବାର୍ ଲାଗି ଆମେ ସର୍ବସାଧାରଣ ନୂଆ ଖାଇବାର୍ ଠାନୁ ଆଗ୍ଲି ଆମେ ସେ ପ୍ରଭୁଙ୍କୁ ଅର୍ପଣ କର୍ବାର୍ ଲାଗି ସେ ଯେହେତୁ ମୂଲ ଲୁଗାନ୍। 1826 ମସିହାନୁ ମହିମା ଧର୍ମର ସୃଷ୍ଟି ସନ୍ତ କବି ଭୀମ ଭୋଇ ଇଟାର ପ୍ରଚାର ପ୍ରସାର କରିଥିଲେ। ମହିମା ଧର୍ମୀ ସାଧୁ ସନ୍ତ ନୂଆଖାଇ ଆଗରୁ ନୂଆଖାଇ ତିହାର ମନେଇଥିସନ୍। ଶୂନ୍ୟ ବ୍ରହ୍ମଙ୍କୁ ନବାନ୍ନ ଦେବାର ପରେ ନିଜେ ନୂଆ ଖାଇଥିସନ୍। ଧୀରେ ଧୀରେ ଏଇ ଧର୍ମଥି ଅୟତ୍କା ଲୁକ୍ ଯୋଡ଼ି ହେଉଥିବାର ବେଳେ ବାଞ୍ଜିଭାଲି ଆଶ୍ରମକେ ଫିଦିନ ମହିମା ଧର୍ମୀ ଭକତକର ଭିଡ଼ ଜମୁଛେ। ଆମ ଶ୍ରାବଣ ଚତୁର୍ଦ୍ଦଶୀ ନୂଆଖାଇ ପର୍ବଟା ଏଠି ଅନୁଷ୍ଠିତ ହେଉଛି। ତାପରେ ଦୂର ସୁଦୂର ବି ଭକ୍ତ ବାବାମାନେ ସବୁ ଆସୁଛନ୍ତି। ଆମେ ଭକ୍ତ ଘର ସବୁ ଆସିକି ଏଠି ଏକଜୁଟ ହେଉଛୁ। ବହୁତ ବଢ଼ିଆ ବି ଲାଗୁଛି। ଆମେ ଦେଖନ୍ତୁ କାଲି ସନ୍ଧ୍ୟାରେ ଘିଅପୋଡ଼ା କାର୍ଯ୍ୟକ୍ରମ ଥିଲା, ଚତୁର୍ଦ୍ଦଶୀରେ ଘିଅପୋଡ଼ା କାର୍ଯ୍ୟକ୍ରମ ଥିଲା। ସେଥିରେ ଆମେ ଆସିକରି ଆମ ଯାହା ସହଯୋଗ କରିଛୁ, ଘିଅପୋଡ଼ାରେ ଆମେ ଠିଆ ହେଇଛୁ, ତାଙ୍କୁ ବାବାମାନଙ୍କ ସହିତ ଆମେ ନୁହଁ କି ଆମେ ଆଉ ବହୁତ ଆଗରୁ ବହୁତ ବର୍ଷ ଆଗରୁ ଆମେ ତାଙ୍କ ସହିତ ପରିଚିତ। ଆଜି ଆମେ ନବାନ୍ନ ଖାଉଛୁ ବାଞ୍ଜି ମାହାଲି ମଠରେ ସମସ୍ତେ ମିଶି, ସାଧୁ ଭକ୍ତ ସମସ୍ତେ ମିଶିକରି ଆଜି ନବାନ୍ନ ଭକ୍ଷଣ କରୁଛୁଁ। ବହୁତ ଭଲ ଲାଗୁଛି। ବର୍ଷକ ଥରେ ସମସ୍ତେ ଆସୁଁ। ଏଇଠାରେ ସଂକ୍ରାନ୍ତି ପାଳନ ହୁଏ ସବୁ ମାସରେ, ସେଟା ବି ଭକ୍ତ ସାଧୁ ସନ୍ଥ ସମସ୍ତେ ଜମି କରନ୍ତି। ଆଜି ନବାନ୍ନ ଖାଇସାରିଲା ପରେ ସମସ୍ତେ ମୁଣ୍ଡିଆ ମରାମୁରି ଜୁହାର ଭେଟ ଭାଉଁ। ବରଗଡ଼ ନୁ ବଳରାମ ଦୀପଙ୍କ ରିପୋର୍ଟ, ଅର୍ଗସ ନ୍ୟୁଜ।